ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ተቅሰበዩ። ማውዝ ዲበ እዴና። ይኸው ተሓገሉኒ፣ ሰምሰረት ሓይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀን ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ግል አመቱ። ህጅክ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ሰላም ዓለይኩም። መርሐባ ዓለይኩም ወሰላም። ነጃ ሓሪረት መንባ ገቢለት። ሰላም ዓለይኩም። መርሐባ በልኪ፣ መርሐባ፣ መርሐባ ዓጀ። ንዓ ቀደም በልየ፣ ብለገሰ፣ ብለገሰ። ሶሪ፣ ሶሪ። ንዕብል ኣርሕቢ፣ ኣርሕቢ ሕሎ በቻ፣ ኣርሕቢ። ኣኽባርክ መለይ? ሰላም ዓለይኩም፣ ወስማን ሓቢብቲ። ኣልሐምዱሊላህ፣ ሽክር ትግባእ እግሉ። እምበለ ሰፈላልክ ለምን ዓንደል መርር። ኬር ወበርከት ሌጣ። ኣዛ ዓሰልየ። ሰኒ ኣስተርሕ እግልየ፣ ሻሂ እግል ኣስቴኪቱ። ሻሂ እብ ሻሂ ይሁየኒ። ሻሂ እብ ናዕናዕ ምእ ለልጥዕም። ማሻኣላህ፣ ሰኒ። እጁየ። መርሐባ ሰላይ። ኣኽባርኩም እምበይ? ኣልሐምዱሊላህ። ኣላ። በደየኪ ምኒ ወለ ላ ያምልላቱ። ምረይ ምኮር ወምንቁሩ በስ። ሸغል ጋር ከሰልማያ። ሸርቶ። ያለ እንሻላ ረቢ ዓፍየት ለሀበኪ። ኣሚን ጀሚዓ። የለ መንበርቺ ብስምላ በል እስቴ፣ እስቴ። መርሐባ ሰኒ። እስቴ ሕልቢ ኣነ። ሻሂ ፈናን። ኣይ፣ እንዳ ሓሊብ ስተይ። ስምዒኒ ሰልማያ። እሊ ህዳይ ወሕጻይ ናይ ጀማል ሐውኪ ከበሩ ምህለ እንደ ከበር ሀቢና። ነጃት ሕቼ፣ እሊ ህዳይ እላ ኣና ይህሌኮ ዲቡ። ኣና ዮም እግል ጎማት ምህመት እግለ ልውኪት ክሌኮ። ሰልማ፣ እሊ ጀማል ሐውኪ ምን ካርጅ እንደ ለአካ፣ ወለት እንደ ሐሬኩም እግሌ ወምስሌ እንደ ተአመርኩማ፣ እብ ወካለት ህዳይ ውደው እግሌ ቤለ ማሚ። እቶም ላቱ ቤለው። ኣነ ላኪን ለወለት ለእግለ ሓርያም እግሉ ህለው፣ ወላ ራዴታ ይህሌኮ። ክፎቱ። ነጃት ሕቼ፣ ጀማል ሕውዬ ሕቶ ዐባይ ወገይምያይቱ አናቱ። ወእለ ወለት ለእግለ ሓርያም እግሉ ህለው እበ ክፍኤ፣ ላኢላሀ ኢላላህ መሐመድ ረሱልላህ እንተ ትቢላ ኢኮኒኒ። ወአነ ከመ ተአምሪኒ፣ ወለት ክፍእት በስ ኢፈቴ። ወእንዬ ሰኔት ርአ ነጁ ሕቼ። ሰልማ፣ ህተ አሰኒ ዐራት ገብአት እንዲኢኮን፣ ክፍአ ወግርመት ምሽክለት ኢኮን። ይህ ነጃት ረቢ ነጄና። ረቢ ግርመት ለሀበኒ ዲኢኮን፣ ዐቅል ምን ግዋረየ እት መሀር ለትብል መሰል ናይ ትግርኛ ኢተአሚራ። ወአነ ሰልማ ወለት አደም ለሐሰብኳ እንደ ኢወደ ከም ኢሰክብ ተአምሪኒ። አዘ እንቲ በስ በይ ነጃት ሕቼ። እት መስዴኪ ሰልማ። ነጁ እብ ተዕሊማ፣ እብ ሕሽመተ ወአዚማ። ማሻአላህ። ምስል ክል አንብረኒ ዲማ። ያ ሰላም። እንተ ሓይሰት ሰልማ። ሓይሰት ኖሰ፣ ሓይሰት ኖሰ። ብስምላ በልዬ። ሓርግ ልብላዕቲ ይአዝም ምኖነ። እዛ በስ ለህያን ዋሰላ። ከላስ ስምዒኒ በጋ ነጃት ሕቼ። እለ ወለት ከመል ቤለከ ወል ማራ ክፍእታ። አነ ላኪን ወለት ምትመስል እበ ግርመት እግለ ሓርየት እግሉ ህሌኮ ወዐዳ ህዬኒ እበ ጽጋብ ወእበ ምርካብ እንቱ ትቢሎም ኢኮን። አዘ እንቲ እለ ወለት ለዐድ ሓርያም ህለው እንዳ ሐዳግናሃ ለአነ ለሓርየት ህሌኮ እግል ልህደ በስ እግል እግል ነአፍሽል ሐዝ ህሌኮ። ስደት ላተ ሰዴኪ ሰልማ ምሽክለት ኢኮን። ላኪን አነ ለቀድራ ሌጣ እንተ ትቀዲሪ ነጃት ሕቼ፣ እንተ ለኢትቀዲሪ ህሌት ዐሌከ አላ፣ እሊ ግራፊክስ እግሉ ዳርሰት ዐልክ መለይ። አነ ስወር እግል ሓልፍ እግልኪቱ። ወእንቲ ለስወራ እበ ግራፊክስ ለኡ ደረስኪ ተማም እንዳ አጥፋእክዩ፣ እትኔ ዲብ ጀማል ንድእዩ። ሰምዒኒ ሌኪ፣ አነ ለኔት በስ ብዙሕ ይእፍህሙ። ወለ ቪድዮታትማ እግል እንዳ ምን እብል ልትአኸር ምኘ ገብአ። እንቲ እብ ንድአት ስወር ወእብ ክታበት፣ ወአነ እብ እትሳል እንደ ወዴነ ለወለት ክምሰል መሽግ ምነ እግል ንውዴ ሐዘ ሌኮ። ላ፣ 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 ሰልማ ለላት በስ ክብድታ። ወለ ወለት ይሄኒ ደሐን ተቤለው ማሚ። ነጃት፣ ሕቼ ገአክ ምን ገብእ ብለ ስደይኒ። እለ ለአነ ሓሬተ ልሌኮ። ሀዳ ምን ገብእ ጀማል ሕውዬ ፈክ ዐቢ ከም ወዴክ እየ በስ እግል አምርቱ። ኸላስ በላ ደሐን ስወረ እንዳ ሐዜኪ ሀቢኒ ቲ ምሽክለት ኢኮን፣ ላኪን ላጊያ መስኩት ታለ። እኛ ለተዘምኑ ነው ሸግር ታጋይት መንባይቻ አዘንት ለሞባይልኪ ለስወር ግል ሓልፍ ግል ሼር ፍትሒ። ኸላስ ሰላም። ፍትሒ መንባይቻ። መላይም ሕሴን። ወላሂ በስ ያኒ በስ ሓለት ይኮን እለ ሓለት እለ። አወል እለ ጀኒት ናይ እሊ ዘመን በስ ያኒ ኩሉ ማትመላክ አባም ሕሴን። እለ ወለተ ሓምድ። ለሐድ ያኒ ወደ በልሰት እቶም ይኮን። ደሐን ሚ ወዴ? ወላሂ ለሕፃን ለልሐዝዮ ዐለ ይሐዝዮ ትቤ። ይሐዝዮ ትቤ። ወቀጻተነ በስ ያኒ ምዕለት ትጽለም በሊ። አብሽር አነ ወለት ዑስማን አነ። አነ በዲር በህለተ ዐልኩ። ክም ኢትረድዩ በስ አምረት ዐልኩ አነ። እንቱ ከፎ ትረክበ ህሌኪ በሊ ሀይ። አፈ ክእነ አቄላስኪ ያኒ በደል ታትቃርቢ ታቃርቢ ህሌኪ። እምዓብ ሕሴን፣ ላይላተ ምንመ ተአብዩ እት ሐቃ ህሌ። ብጥረቲቱ ክንርሳይ፣ ዕንቴታቱ ዕንታት ዕንክራይ፣ ድሉሽ ክንፎ ከከራይ፣ ጭጌራዩ ቅርንፍላይ፣ ወሕቤራዩ ጅሕላይ፣ ከፎ ገብእ ፈታ። ሀላ ሱብሓነላህ፣ ያ እም ሕሴን እንተ ልትፋመከ ሀላ። አወል እሉ ኩሉ ልእሉ ትብለ ህሌኪ፣ ሳሜነ ህሌኪ፣ ወስፍ ናይ ዕየር ቱ። ወዕየር ህዬ ብልምናሰበ ግተአምሪ ጀሪመት ዐባይ ቱ። ሳሜነ ህሌኪ። አዘ እለ ጀማዐት ያኒ እንደ ሸከውኪ ከስጅን ኦሮት እቱ ድም እግል ለብሉኪ ቱ እም ሕሴን። ወእንደ ትርኢ ወእብ ንሳልኪ ተአትዮ ሰበት ህሌኪ እም ሕሴን። ክባየት ናይ ማይ እበ ይገንሐኪ እተ ስጅን ሳሜነ ህሌኪ። ሐሬ እስከ ስምዒ። ያኒ ግርመት ትትበላዕ ምትሰተ እም ሕሴን። ግርመት ትትገህናሕ ወልብ ሸፌ። በል ክለ አበልካታ እብ ሕሴን ወጅህ ባሪ ወሰኒ መማኒ ምን ትርአ ለሐይስ ወለቸ ራየት ለሽንራየት ገጸ ከምሰል ምራየት ዲብሊ ወጅህ ምሊ ከፎ ተአቴ። መሰላት ህሌ መሰላት። ከስምዒኒ እም ሕሴን። አነ ሕነ ያኒ ምስለ ወጅሕም ወለ ምስለ ሰኒ መማኒቶም። እብ ሕሴን ንዘሞ ምኒነ። እንቱም ወክድኩም በዲር ሐልፈ። ሸይ ዐጂብ ቱ እሊ። ስምዒኒ እም ሕሴን። እንቲ ሄለ ነፍስኪ ምስል ዮም ዋድያተ ህሌኪ። ምስለ ሽንራየት ወምስለ ክንርሰት እም ሕሴን። እዞም ምኒነ እዞም እብ ሕሴን። አደ የኔግሮ ህሌኩም። አነ ምንመ ሐጭር ክፍት ያና። ሐጫር ህይ እብ ሕሴን እብ ብዳውየት ነከሾት እንደ ትበህለት ትትሓሌ። ነከሾት፣ ነከሾት እብ ብዳውየት። እብ ብዳውየት። በስ ሀዘ ላቱ ትትመልሐጢ ምን የሌክ እም ሕሴን። ነከሾት ውሊታትመ በጥሐኪ። ከስምዒኒ ከመ እም ሕሴን። ኦሮት ግሩም ሹሙት ለአዝረዋሬ። ገረት ኢለሐርስ ወገመል ኢዋሌ። ለአደፋርስ ወእት ሸዋሬዕ ለውሀለ ህዬ ናፌዕ ሚ ናፌዕ። ወክፉእ ለኢለአፈርሕ፣ ምብላሱ ማይ ይትቀርሕ። ምን ትትጋረሞ እግሉ ሊፈርሕ ናፌዕ። ያ ረቢ ሮስ ከሌክ ዐቂሰትና። ወላሂ እም ሕሴን እንቱ ወለ ግርመትኪ፣ በስ ረቢ ልስተር እትኩ። ዮም ላኪን በስ ህባር ከሌኮ፣ ያ ሬሰኒ በስ ጠብጠበት ይችሌኪ። ዮም ተድሕኒነ ትመስል የሌኪ። ስታይ በለ ለሸበ ገድበ። ናብራ ሁዲ አቃብዳው ለምስከዊ። በለ በለ። በለ ገድብ ምና። መተናታር እተ አዳም ሚባይል ዓርፍ ለፉኪ። ዓም ክሜል፣ ዓም ክሜል፣ እንቱም እትለ ድንያ ማሻአላህ ተጅርበትኩም ዐባይተ። አብል። ዐባይተ። አነ ሰኣል ሀለከ። ሰኒ ስእል። ለሰኣል ህዬ፣ ግርመት ሕዱድ ባ መንፈዐተ ህዬ ሚ ተ? ጋላ አልባኤ ግርመት። ግርመት መን ረክባ? አለ ስምዐኒ። እንተ ሱቅ ከሬከ ሓጀት ትዛብን ይበል። እት ቀዳምከ ለጸንሐተከ ትገሌ ምትሐሬ። ሐሬ ወከሬ። ከላስ በቃ፣ እለ ደውል እለ ምትወዴ ሌከ መዘከ። ግርመት ተሐሬ ሌከ። ወእምበልሁመ ልባስ እግል ትዛቤ ዶል ተሐዜ። ዓይነቱ፣ ግርመቱ፣ ሕብሩ፣ ሞደቱ እንደ ሐሬከ ትዛቤ፣ ወለ ሀለክ ባል እቡ ልመጽእ። ሀለክ ባል ማ ሐዜከ ዲበ፣ ለሰነ ወላ ገረማ ልዛቤ። አዴመ እግል ወስከካቱ። ግሩም፣ በል። አይወ። በል። ምድር እብ ዕንቦባሁ፣ ወእብ ንዋዩ፣ ወእብ ማዩ፣ ወእብ ሰዐሩ ለሐይስ፣ ምባዶ እብ ጫወ ልቢሉ። ባዶ እብ ክፎ ባዶ እብ ላመ ስሜቱ፣ ምድር ጋምል ለሐይስ። ጠቢዐት ጀላለ ግርመት ቱ። አድብር ሻንን፣ ወዕጨይ ጋምል ለአቅሹኑ ዳንን፣ በሐር እብ አምዋጃ ወእብ ዓሳሃ ወእብ ፍዮሪታታ ረቢ ለርእየና ተ ያኺ። ስምዓና ዓም ክሜል። እት አዳም ህዬኒ ዝያደት ሚዛን ግርመት ልትሀየብ መዓቅል። ግርመት እብለከ ለና ይሰምዐን እንተ ግርመት፣ አ? እለ ይኮን ሰልማ ምን ገረመትከ፣ አሰረት ዐንኮ ክልሌከ። ናይ ሰልማ ናቀላና። ስምዓኒ፣ እዘ ኖሱ ለግርመት ሬከ እባ ንጸበጣ ሳና። እባ ጸበጣ ሶን ኮርገ ስለካና። ገለ ወሮት ቀሕ ፈቴ፣ ገለ ጸሊም ለሐሬ፣ ገለ ሕጭር ፈቴ፣ ወገለ ረይም ፈቴ። አምን ቀይስ ኖሱ ለግርመት። እተ ለሰልመት ሪያ ለይከ፣ ግርመት፣ ግርመት፣ ግርመት ትብል ካላስ ጅርሰት ሬታ ነበር። ጅርሰት። ግርመት። ግርመት ረቢመ ፈተያ። ሰልመ ህዬ ግርመት ምን ፈቴ፣ ግርመት ተወለቴ ሰልመ። ግርመት ተማም እንተ ቃውያ የንታ። አ? ላኪን ስምዓኒ፣ እተ ሕብር ላቱ በስ ሕብር ክፉ ቱ? ወላ ለክፉ ይኮን። እተ ሕብር ካልጠው፣ እተ ሕብር ካልጠው። ካልጠው። ግርመት ርኤካ፣ ቀይሕ ተሓዘ ወጽልም። ጸሊም ክነ ከምሰልናመ ፍቱይ ትንተ። ክነ ከምሰልኩም። ኣይዋ። ለመሰለት ሚ ተመለከ? ለሸክል፣ ለዕንታት፣ ለአንያብ፣ አ? ለሸክስየት፣ ለልባስ ምስለ ሸክስየት ለገይስ ግርመት እለ ሸምል መስል ይቻላል። ህተ ኖሱ ለግርመት ሰበብ ተ። እተ ኖሱ ሲትከ ክፍእት ገት ምን ገብእ፣ ማሻአላ ጋንሐ አለቡ። እናስ መለካ ምሰላ። ላኪን ኩሎም ግሩማም ገቦ ምን ገብእ፣ እት ዕንታት አዳም ልውዕሎ። ኖሶማ ግርመት ኩሉ ፈትያ። እስምዓኒ ሪሻይ፣ እንተ ሲትከ ግርም ገት ምን ገብእ፣ ዐዳደ ግርመተ ግትይደ እግላ ውግተሻንሃ በካ። አ? ክፍእት የመን ፈትያ። እግል ክፍእት ለሐለት አምር ኖሱ እብል ከሌላ። መርሑም እድሪስ ወድ አሚር ሚ ቤለ መለካ? እሊ ብርድ ናይ ሮራ ስራይ ከፈት ቀዲሩ፣ ዐድ ጫጫመ ደባቢክ፣ ክላል አበ ሰጢሩ፣ ክላል ምንዲ ሰጥረዩ፣ አንስ አበ ገዲሉ፣ አንስ ምንዲ ገድለዩ፣ ስጋድ ምንዲ ቀድረዩ፣ ዐርቀይ አበ አኪሉ፣ ቀባሸሸ ገሮብዬ፣ ሐዘ ከምሰል በዲሩ ቤለ። ያ ሰላም፣ ዐጀብ፣ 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 ዐጀብ። እለ በስ ግርምተ፣ ግርምተ። ሽዕር ሰኔ ተለ፣ ማሻ። አዜ በግል ወስካካ። ግሩም በል። አይዋ። ተለዊናይ ስጋዳ፣ ትጀራበብ ለህበቱ፣ ከልብ እሱር ገብአኮ፣ ዐደ ምነ ሹበቱ፣ ወቤለ ሓምድ ዐብደላ። ያ ለጢፍ። ወዐቢ ዐብደላ ሚ ቤለ ተአምር? ዐቢ ዐብደላ ማ በቃ ግርም ሓሊቱ። ሓሊቱ፣ ኖሱማ። እላሌ ወላሌ ዲም ሰዋክን እብ ጽምእ የግስኮ ምነ መዓጥን ርኤክዎ ቡራይ ለሰናትን ሰላም ቦለ እግልዬ ግል መሓስን ማሌ አምበል ሰላም ሐለፍኪ ወማሌ አምበል ሰላም ሐለፍኪ ከማሌ አምበል ሰላም ሐለፍኪ። ዓም ክቤል፣ ዓም ክቤል። እንተ ሕላየት ናይ ሔልያይ ተአስእለነ ሌከ ባከ ገትሕሌ እቡ ከይተአተላሌ። ምን አተላሌ፣ ወላሂ ምን አተላሌ ማጣ ያቡካ። ሕላይ ወተስዒድ እዳምና ሀላ። ናይ በዲና ትፋቀት ከና ያቡካ። ትፋቀት ከና። መርሑም መከን ብባይ ዑስማን ሳልሕ ሚ ቤለ መስለካ? ሚ ቤለ? እግል ክፋእ ሓሊ። እግል ክፋእ ሓላ። ረቢ ልባርኩ። ልባርኩ። ዐደ ጃገ ዋዲ አፍአሪራይ ተህሌ። ልብዬ በደምዬ ወጎረ ክፍእት ለህሌ። ብእሰ ልቡ ሓድር ቱ እማም ዶል ለእሰሌ፣ አነ ልብዬ ጎራ ወህተ ዳልየት ይህሌት ቤለ ቤለ። አነ ከትብለ ሐቴታ። ካልኣይ ሕላየት መብከም ገብእ ትገብእ። ካልእ ትብለከ ላማነ ሳልመ ካሬት ተነ ዲበ ግርም ግርም እትብል። ህዴኩም ምን ገብእ ግርም ህደው ሰበት ትብል። እሊ ሰኣል በስ ሰአልኮካ ጻና። ለቅያሰ ግርመት ግል አምር። ሰኒ ወዴት። አዜ መ እንተ ርኢከ ለመትሐዋራርካ። በስ ኢለዐጅበኒ ሳልሳይት ሐዜከ ምን ገብእ። በስ ግርም ትዴ። ወታልመ እግል ልትሀደየ ሐዘየ ምን ገብእ። ግሩም ክነ ከምሰልነ ልትሀደየ። አየ፣ ክነ ከምሰልነ፣ ክነ ከምሰልነ፣ ክነ ከምሰልከ። ከምሰልከ ወከምሰሌ መስሎ። ከምሰልከ ወከምሰልከ ወከምሰሌ መስሎ። አዮ። ሮማይ ረይም ስጋዱ፣ በዝሕ ሳቀ ክላሉ፣ ህዳይ ህቱ ትጀላልያ። ያ ሰላም፣ ያ ሰላም፣ ክነ ከምሰሌ በለቶ። ከም ክነ ዲበሉ ወላ። ሰላም፣ ዮም መስከፍ ከፍ ከስተ፣ ስተ፣ ስተ፣ ስተ። ስምዒኒ ሳማ፣ እግለ ህዳይ ጀማል ሚ ዶል ገይሶ ህሌኩም ምስልኩም ወግስኮ። ህዳይ ወሕጻይ ምስል ገብእ ሀላ ይሰምዐኩም። ሐልቶ እሊ ህዳይ እለ አነ ይህሌኮ ዲቡኒ። ኢቲበሊ ሕልብዬ ህዳይ ጀማል ሸላል ትማሚ አትረክበክ ህሌት። ጀማል ሕውዬ ማሻአላህ ታኬ ዕረምሬ ገናዳሪ ምን ቀበሊት ልትሌሌ እለ ክርድሰት እለ እግል ህደው እግሉ አነ እለ ህዳይ ሰበት ኢትከበትኩ ይእገይስ ዲቡኒ። ላማ ህዳይ እንቲዲ ገብእ ሚ ገብእመ ድሩይ ያላ። ሳልመ ረቢ ብእትኪ እንቲ በሱ እንቲ። እሊ ሕጣን ወለት እግልዬ ትገብእ እንደ ሐሬክም አትአምሩኒተ ወውካለት ህዳይ ወየ ቤለ ማሚ። አደ እንቲ ምትሐድር ህሌክ። አነ ወለት ምስል ደረጀቱ ለትገይስ ወለት ዒደ እግለ ሓርየት እግሉ ህሌኮ። እሊ ህዳይ እሊ በስ እንቲመ ትሓርግ እብ እንቲዲ። ሳልመ፣ እብ ገረመ ማይ በሐርመ ይሰተ። ግርመት አንሳይት ህዬ ቃጥፈት ከረም ተ እጊት ትሸውሼ። እለ ወለት ህዬ ዳርሰት ወዓቅለት ተ ሰምዐኮ ማሚ። ድራሰት ላቱ ማሻአላህ ወተባረከላህ እብ ንቅረቱ ፋግረት ተ። ሰምዒኒ ሌኪ፣ ምን ድራሰት ምን አብዝሐት ላኪን እምበል ዙዕ አብዝሐትመ አብዝሐት። ከምን ድራሰት ድራሰት ወዐቅል ወኬን ግርመት አያ ህሌት። ስምዒኒ ሐልቶዬ፣ ድራሰት እት ልብ ተአተ ወእብ ዕን ትትርኤ፣ እሲት ብጥረታ ታክየት፣ አንጃባ ሾሾ፣ እብ ዕሽረታ ሪሾ፣ እብ ግያሳ ሰገን፣ ስሔቃያ በርቅ ኤተቢት፣ ምን ስናታ ሕሪት ኢገብአት ምን ገብእ፣ አነ እግል ጀማል ሕውየ ኩል ርእሱ ራድየታ ይአነ። ከእነ እላ ትብሊ ግርም እት እንታ፣ በዐል ሸር ወገደር ምን ገብእ ህዬ። ኖስነ ነአድባ። ያረይ እንቲ ምን ገብእ ላተ ሰኒ ተአድቤ። ደሐንኪ ተሓልቶ አፎ ክንተራቀምኪ። ኢኮን ቅሰት እግል እድገመኪ ለትፋቀጣ። ላተ። ሕጣን ዐለ ቤሎ። እሙ ሰኒ ክፍእት ወሓለታመ በስ ድብርት ዐለት ሕሻኪ። ወህቱ ሄነ አላይ በረፋይቱ። ምን ክትረት እባ ክፍኤሃ ካጅላ፣ አምዕል ህዳይ እንደ ሳትራያ ምና፣ ይአሰአለያ። ወዳላ ሰአለየ ሚ ሕምት ህሌት ልብል ወቃሽሾም ዐለ። እለ ኢኮን ብደሉ እንደ ወዳ ዲቡ ህቱ ወመርዓቱ ሸነን እት ልብሎ። ወአዳም እተ ዳስ ዲቡ ዲብ ሳሴዕ። ፈጅአተን ለእሙ እንደ መጠት። ከከተይ እት ትብል ቀንጠት ቤለ ወሐረ ክእነ ትቤ። እንተ ትከጅል እብናቱ ወሕናላቱ እምካቱ ዐበ ዐልኮ ወአሸንግል ወሚብዬ ተአከጅል ትበ ቤለው ከሽቦይ ሕንግፊፊ ወዴት ወለአዳም ለውዲት እንደ አመረ ቀበዩ። እሊ ላተ እኩይ ወደ። ዋልዳይት አካና በጥናታ። አካን ዋልዳይት ለዐረ አለቡ። ላኪን ሕነ እሲት ግርም ልህዴ እምብል ህሌና። ወእሊ ህዳይ እሊ ሰበት ኢትገሜኮ ዲቡ ይህሌኮ እተ። ከአናመ ለመሰል አምጸኮ እቡ። እም ግርመታ እት ረሐመታ ወውዳያቶ። እላመ መርዓት እለ ህዬ ለግርመታ ዲብ ዐቅላ ወድራሰታታ እብለኪ ህሌኮ። አነ ህዬ እንተ ሐቆ ኢትገይሲ፣ አነ በይንዬ ገይስ። ደሐን ወአነ ከላስ ብስኮ። ጌሲ ወጌሲ። እት ዐድነ እንደ ጌስኪ ለዐዝሞታት ህዳይ እግሉ ዲቡ በልዐኪማ ኢትስምዒ። ያ ረቢ ኖስካ ሌከ ለነጃስ ስደያ። እሊ ጀማል ሕውየ ፍክሩ ይአቀየርኩ ምን ይገብእ። አነ ሰልመ ወለት አድም ይአነ። ያው ሃሽም ወሕሴን፣ ሕና እሎም ዐድ አድም ያኒ ሰብ ሰኔትነ ወሰብ ፈክና ቱ። አዘ እትሊ ህዳዮም ያኒ እግል ንክደሞም ወእግል ነአግምሎም ቱ። በስ፣ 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 አነ ላቱ ያ ጀማዐ፣ ፕሩንቶ ህሌኮ። ሳውንድ ሲስተም እቡ ብራዕ እግሎም ህሌኮ። ወተ ክምሰልሁመ፣ ተብዕት መ በስ እግል ዓውኖም። ሌሎ ይካ። ህዳይ መርዓዊ ወማዛታት አለቡ፣ ምን እግል ልሳስዕ ዲቡ? አነ ላተ አብ ሕሴን፣ ህዳይ ውካለት፣ ፈክየ እግል እፍደ ገይሱ ህሌኮ እኒኮ ኩሉ ርእሱ ይግሱ። ሱብሓን አላህ ቃድር። እንተ የም ሕሴን በስ ምነ ለገት ሓጀ እስክ ምን ሐናዲት ሽቤህ ግጠ ፍግሩ ቅሩብ ህሌክ እንቲ። ሕነ ለሕጻን ያኒ ኖስና ነአስምዶ ፈቴና እም ሕሴን። ላኪን ህቶም አዘ ያኒ ሕደሮ ወአግምሉና ሰበት ቤለውና፣ ሕነ በስ ያኒ እግል ንሕደር ወእግል ነአግምሎም አለና ያ ጀማዐት አልኬር። ከለ መርዓት እተ ዳስ ምን እግል ልትገሰም ስላቱ? ይማ፣ መርዓት ዲብለ ዳስ ለገብአ ነፈር ልባስ ሰኒ እንደ ለብሰ ልትገሰ ምስለ፣ ወላ አነ ምን ገብእ መትገሰ ምስለ፣ ምሽክለት አለቡ። እሊ ላተ ተማሲል ቱ ገዳምከ። ሊብሰ ሕሩም እታቱ። እለ ኢትገብእ ወኢትጸንሕ ተ። አፎ እስክ መርዓዊ መጽእ ኢትጸብረው ሚ ገብአው? ወላሂ እም ሕሴን እንቲ ከፎ ትከይደ ህሌኪ። እለ ጀማዐት ያኒ ለሕጻን ለሰበ ሽቅሉ እጃዘት ምን ከልአዎ እንዲኮን እግል ልምጸእ ልብል ዐለ ሳሚነ ህሌኪ። አዘ እሎም ዐድ ያኒ እብ ወካለት ምን ለህዱ እሉ ምሽክለት ኢኮን ረቢ ልስደዮም። ወላይለ ፈጊር ለቴልክየ ህዬ ለመርዓት እተ ቤተ ምን ትትገሴመ ያኒ ሚ ማንዕ ብዲቡ ሃሽም? አለቡኒ። አነ ላተ እግል ገንግሮም ቱ። እንደ እስአ ወረደ፣ መርዓት መጸት እትስዔ፣ መርዓዊኩም ሽታታ፣ መርዓት አምሴት ብራቃ ብሎ። እሊ ላቱ ወቃይኪ። ይማ፣ ይማ። እሊ ረደው ርድዋን ሕርያን ቱ። ለመርዓት ሐቆ ሐሬቱ ወህቱ ሐቆ ሐረያ፣ ሕነ ሚ ብነ ዲቦም፣ በስ ሕነ እንሰድዮም። እንተ እግል ምን ገንጊሮም ህሌኪ። ሐር ለዘበን እሊ ዘበን ናይ ቴክኖሎጂ ቱ ይማ። መርዓት ወመርዓዊ ቪድዮ ቻት እቡ ኩሉ ጋራቶም ለከሉሰ ዐለው። ቪድዮ ቻት እም ሕሴን፣ ቪድዮ ቻት። ደለየኩም። ኢንተርኔት ለወለት ኢተአምር ቤለው። አስመረ እንደ ፈገርኪ ርከቡ ምን ቤለዋ፣ አቤት እብሎ። ያ ጀማዐት አልኬር፣ ሱብሓን አላህ ቃድር። እንቱ ምን ትትላቀይቦ ሌክ ለገ። ኢንተርኔት ተአምር ወኢተአምር ምሽክለት እዩ። ረቢ ልስደዮም በስ ያኒ ወሰኒ ወዴት ህተ። ሳሚነ ህሌኪ። ሕነ እሎም ዐድ ያኒ ዋጅብነ ሰበት ቱ እንደ ግስነ እግል ነአግምሎም ቱ ዳለው እብለኩም ህለ። ወለወለት ነጃትመ አስኡለ ሃሽም። አሱለ። ወለላ ነጃት፣ ምስል ሰልመ ትደወ ክሌት እለ አያም እሊ። ወምስላ እግል ጊስ ትትብል ዐለት ኖሱ። ወትደወክ ወኢትደወክ ግድም አሰናይ ለገያስ አማት ሀለ ያ እም ሕሴን። ሕነ ላቱ በስ ያኒ ጀማዐትነ እምርተ። ምስል ከረ ዳውድ ወአርሀ ወኬን ለጀማዐነ ኬን ለህሌ በስ ምስለ ምርግዲነ ወሶል ዐሌነ እቡ በስ ያኒ መብሱጢን ግነ ወዐልቱ። አነ ለሶል ዐለ መሰለን እንታመ አምር ገብእከ ያኒ ሃሽም። ሕነ ያኒ ሰሎ ዐላ፣ ሰሎ ዐላ መሐረስጠፋ አልሙስጠፋ። ዐላ። ክመ ጋል ትበሃሽ። ርፌዕ፣ ርፌዕ። ሰሎ ዐላ፣ ሰሎ ዐላ መሐረስጠፋ አልሙስጠፋ። ሰሎ ዐላ። ወአሊሂ ወሰሕቢሂ ልልወፋ። ሰሎ ዐላ። ባስ፣ እሊቱ፣ እሊቱ። መርሐባ ነጆ። መርሐባ ዐመቶ። አፊተት ህሌክም ማሚ? አልሐምዱሊላህ ረቢ ሐመድኩም፣ ወእንቱም ከመ ህሌኩም? ሰኔትኩም ርኤና። አስክ ለህዳይ ምዶል እግል ትጊሶ ቱ ምስል ከረ ጁከት ወግስኮ? ምዶል ገይሶ ዳልየት ይህሌኩ። ጁከት ሐዳር ገይሰ ማሚ። ከንዶ? ወለህዳይ ህዬ ናይ መን ቱ? ወለቱዬ። እንተ ወለ ጠፈቅ እናት ባክል ሐኪ። ህዳይ ጀማል ኢትገይሱ ማሚ? ጀማል ለሀደ ገብእ? ለህዳይ በስ ጻንሕ ምኑ ኢልግባእ ዐመቶ። ነጁ። እግር ሕክ ገብእ ተሐዲ ዐልከ፣ ፈክናት ቃት ዘንኪ። ላ፣ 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 ኬን በሊ ምኒ። ስኒ ወኬን ልሕዘ። ጀማል ጠለባቱ ብዙሕ ቱ። ወከረ ሕና ህይ ኢነአተምሞ እግሉ። ደሐን ቱ፣ ፈንኮ ፈንሳልመ በስ እሙር እየ ይሃላ ከይድስ ቤትክን። ጁከት ህየ ኖሼመ ሚ እገይሰ። በስ። ወእም ሕሴን፣ እም ሕሴን፣ መለይ አዜ ንትበገስ፣ ንትበገስ ወለ ሰዋልፍነ ኩሉ ሐተ ኢትትረስዒ ምኑ ዱሉይ ተሌክ ማሚ። በስ፣ በስ፣ ገረመት፣ ገረመት ወሃሽም። ሃሽም አደ እንተ ሄይ በለ ሳውንዲታትከ ኩሉ ብሩንቶ ጋባ ህለ ማሚ። ምን አመረ? እለ አድም ሑነ ያኒ ሰን ጥብዐል ፈክናቱ ግን ነግሙሉ ሀለነ ዮመተ በስ። ናየ በስ ኩሉ ጃህዝ ጀ ሱቅ ብሩንቶ ጋባ ለበስ ዘ። ምነ ሱቅ እተ ዐረብየ ጼነት ተርፈት። ገረመት፣ ገረመት ይባ፣ ገረመት። ገረመት ሓምድ። ህዳይ መርዓት እባና ረቢ ኬሩ ለሐባና። ሕሴን መፍቱሕ አረክበ። ሕሴን መፍቱሕ አረክበ። ያለ ጀላል ቀቦለ። ያረይ በስ መለይ ፈረሕ ላቱ በስ ፈረሕ ቱ። አረ በስ መብሱጥ ህሌኮ ሕሴን። አዴክ ሃሽም። ስምዓኒ። ግያስ ሌጠ ይኩን። አዜ እንተ ዮመተ ኬን ዲብ ዐድ ያኒ ምርግድግ ትድረስ ቱ ሰምዐነ ሌከ። ከረ አርሀ ወዳውድ። ወኩለ ለሸባብ ወለ ለሰብ ለሻይቦታት ለክምሰልነ ኬን ለህሌት። እበ ምርግዲ ያኒ እት ልትከባለሎ ወምን ሕድ እት ልትከባቦታ ወያኒ ፊት እትብሎ ሌከ። በስ ያኒ ዕፈዮ ወሰኒ ሰውሮም አንተቢ። በስ ኢባ ዓፉ ከፎ። እግል ልሰወሮ እት ካሜራ ዘር ጃሂዘት ህሌት። እግል ትሰውሮም። ሐረም ሰርበ ሚ ንትፈረጅ ሕና ያኒ። በስ፣ በስ፣ በስ። አብ ሕሴን ናይ በስ ኒሾ ፋቅዳም። ያው ንትበገስ፣ ንትበገስ። ተለፎን፣ ተለፎን። ከቦት፣ ከቦት፣ ተለፎን፣ ተለፎን። ኣይ። ሀሎ፣ ሀሎ። መርሐባ፣ መርሐባ። ኣይወ፣ ጀማዓተ ምን ኬን ተስሎ ህሎ። በገስና፣ በገስና፣ ይበት፣ በገስና ለሕና። ተማም። ምትቤ? ህዳይ ፋሽላ። ላ ሐውለ ወላ ቁወተ ኢላ ብላሂ ልዓዚም። ሱብሓነላህ ቃድር። ሚቱ መለይ መሐስለ ዲብኩም። ለሕጻን ለአወዛ። ሱብሓነላህ፣ ሱብሓነላህ። ያ ረቢ ኖስከ ህሌከ ኼር ቃድር። በስ፣ በስ፣ በስ ከላስ ይበለ ቴለል ምን ቅሩብ ሐረን ደልዩ በስ አዘ ደሐን ዋዕልየ፣ ደሐን ዋዕልየ። መርሐባ፣ መርሐባ። ህዳይ ፈሽለ፣ አነ በዲር አምረተ ዐልኮ። ህዳይ ቀበሊት ይገብእ ክም ተመኒት። ህስ በልን ሕሴን፣ ህስ በል፣ ህስ በል ለጋብአም ህለው ከፍዮም ላል። ይግየት ኢሊ። አነ ያ ጀማዓ ሓጀት ለፋቅድ ህሌኩ። ምን ፈቃድከ ገብእ? በስ እዘ ለመውዱዕ ናይ ህዳይ እግልዬ ዞምኑ። ወአነ ሱግ እንደ ጊስኮ ኩሉ እግል በሐሱቱ። እዘ በስ ዘልባሼ ገቃይር። በስ፣ በስ፣ ሰኑ ወዴከ ይባ። ሰኑ ወዴከ ረቢ ልስዴከ እንሻአላህ። በርከ ለጣወል በስ ገለ ባስር። መሳኪን ለዐድ ያ እኸት ወቀጸው እኩይ ገበው ሕሴን። እኩይ ገበው፣ ሱብሓነላህ። ምሻይ ደሓንካ ተፈክን ሓኖኒከ። ትተምኒ ዐልኪ እዘ ምረከብኪ ህዳይ ፈሽላ። ብሸራትካ ትስነ ህዳይ ፈሽላ አነ ዳሊት ይዓልኮኒ። ብሸራትኪ ትስነ። ዐድ እሉ ኩሉ መዳሊት ንወዲ ዐለው ፈሸል ሰኒቱ። ምን ትዕስ ሐረ ፈሸል አዘ ለሐይስ ሰምዐኒ ሌካ፣ እለ ልኢ ደረጀቱ ቀረውየት ብዳመት ለሀደይ ሕውየ ጽንሐት ለሐይሱ። እንተ አምርክ ሌኩ አስራርኪ አስራር አማዲ ቱ። ወእለ ወለት እለ ህዬኒ እግል ትትከሰር የአለባተ ወለት እንተ ተአብያ እግል ተአምሪ። እንቱም አምራማ ይህሌኩም። እለ ወለት ህዬኒ ተአከጅል እንዲኮን ኢተትሐብን እግል ተአምሮ ለብኩም። ደሓን ደሓን ሽቁልኩ ኩሉ አምሩ ሌከ በስ። ነጃት፣ ነጃት፣ ነጃት። ጌሳ፣ ጌሳ፣ ጌሳ። ረቢ ሰትራ ዲብነ ማሚ። ረቢ ለትክ ሰልማ በስ ዲብ ምሽክለት ካርየኪ ንከለይክ። ችብስ ፈሪድ እስክ ነጀሐቼ። አነ ሰልማ ሊኢረዴኮ ወለ ኢሐዜኮ ግትግባእ ሐራም እብለክ ሌኮ። አዘ ነጀሐቼ ድራር ዐዝመትክ ሌኮ። ዲብለ ሐዜኪ አካን በስ ተምነይ እቼ። ወእሊ ጀማል ሕውዬ ወለት ለአነ ሓርየተ ህሌኮ ደሎ ሀደ ህዬኒ ፈክ ዐቢ ተኡዲን ህሌክ በስ። አብሽር ሰሎማ፣ አነ በስ እግልኪ እስደን ዲኮን ፈክ ይጸበር ምንኪ። ሐሊብ ስተየ ነጀሕቼ፣ አዘ ኖሱ እበ ፈርሐት እብለክ ህሌኮ። እለ ኡፍዬ እበ ሰሓቅ እንደ ሻልዑ ለእዘኛ ከርዓይ ዲኮን ወላ ኢትከርዓ። አዘ ሰኒ አስተርሒ ጀበነት ግንስቴት። ኸላስ መንበር ትገስ። أهلا، أهلا، أهلا. أهلا وسهلا. مرحبا. كيف الحال؟ بخير. بخير. مبسوط، إيه. الحمد لله. سلامات معك. ما شاء الله. الحمد لله. ዐም ክሜል፣ እሊ ህዳይ ናይ ዐድ አድም እግል ቲግሶ አሙ መዓልካ ማሚ። ወላሂ ርኤካ ሪሻይ። ረዳዊ ዐለት ላኪን ብጉስ እሌኩ። ማለ ህዳይ ንጅና ጀማል። በስ ይሐዚ ቤለ ቤለው። ወለ ሰበብ ህዬ ለወለት ከፍአት ዲበ ይገረመት ቤላ ልብሎ ህለው። ይገረመት ቤላ? ይገረመት ቤላ ቤላ። ላኪን እለ ዕያሌ ሳልማ ራድየት ሰበት ይህሌት መሳሚር ዋየት ግተለት ቀድር። እዛ አነ ተለፎን ናይ አመሓዳር አበይ። ወገል እፍመ እምቤኩም ይህን ፍሂሚ አቤ። እካሕ ከረከብኮ እዘ እንደ ግስነ ዲባ እግነ ፍመ ሐዘለ። ሙ በካኝ በካታ ሐልያ ሐቆ ክፍት ገበት ሰኒ ወዳ ሌጠ። ሪሻይ ምገበካ። እሊ ኩሉ አመል ሐቴ አነ መሓደራት ሀይበካ ዐልኮ ማሚ። ድረስ ወአምር፣ እሊ ኩሉ ሐልየት ናይ በዲር እግል ግሩማት ለትሐላ፣ እናስ በዐል ማል ወበዐል ምህነት፣ ወበዐል እምር ወእት ካርጅ ለነብር እግል ሚ ክፍእት ለህዴ፣ መኸሰዩ፣ መኸሰዩ ክፍእት ለህዴ፣ አሰናይ ሀደያ ይትብል ኖሱ። ዐም ክሜል፣ አነ ዐቢ ወዴከ አልኩ። እዘ ላኪን አፍካርከ በስ አፍካር ናይ ግርዝ ገብአ። ዐቢ ነቢ እት ንብለካ፣ እንተ ላኪን ዐቢ ቃዊ ገብአከ። እንተ ኖስከ ትቀወ ሌከ ሪሻይ፣ ትቀወ ሌከ። ሕላይ ስማዕ ወክትባት ቅራእ። እሊ ሕላይ በዲር እግል ግሩማት ለትሐላ፣ እግል ከረር ወዛን ወዐጆላይ ወመንሱራ ወለት ሐመድ ሳምዕ ኢንታኒ? ኢሰምዐከ በለቱ። ስምዐና ዐም ክሜል፣ አነ ሕላይ ምን እሰምዑማ ግርመት ምን ለዐል ዐቅል ይርእያን ኩሉ ኩሉ። ከበዴካ፣ በዴካ ሐቴ አመር። ሰለም፣ ሰለም። ዘማትከ ሌለ። ሰለም፣ ሰለም። መስኪን፣ መስኪን፣ መስኪን። ሀሎ፣ ሀሎ፣ ሃሽም። አይወ፣ ይባ፣ አይወ፣ ሰማዕከ ህሌኩ። አይወ፣ በስ ክምሰሉ ቱ፣ ክምሰሉ። ደሓንቱ ምሽክለት ኢኮን፣ በስ እንተ ያዕኒ ለመዓር ሰኒ ሸንኩሉ ከምጽአና። አይወ፣ ይባ፣ አይወ፣ አይወ። መዓ ሰላመ፣ መዓ ሰላመ። መርሐባ፣ መርሐባ። አብ ሕሴን፣ ለዐድ ቴለሎም ክፎ ገብአ? መለይም ሕሴን፣ ዐድ ያዕኒ ክም ገብአ ጋብአ ህለ በስ ሳሜነ ህሌኪ። አዘ እሎም ዐድ መሳኪን እኩይ ጋብአም ህለው ወሰደይት ተትሐዝዮም ህሌ ሳሜነ ህሌኪ። አዘ ምትወዲ መስለኪ እንቲ? በስ እላ ወደ ምሽክለት አለቡ። ህተ ትሐይስ ማለት። ህተ ትሐይስ። በስ ግሩም፣ እላ ወድ፣ እላ ግሩም ወድ። ከላስ እም ሕሴን። አስኔኪ፣ አስኔኪ እም ሕሴን። ሀሎ፣ መርሐባ ሰልማ፣ ኦጋይት፣ ውጅድ ወፈታይት። መርሐባ ብከ ሐጀ ጁከት ለመብሩከት፣ መዋዲተ መብሩደት። ወላሂ ለህዳይ ፋሽላ ሰኒ ገብአ ገብእ። አነ ብዲር የራድዮት ይዐልኮ። እተ ሐቅ ፋህመት እንዲኮን ሰኒ ገበው። ህዳይ አነ ወእንቲ ለንአይዱ ኖሼ አመት እግሉ ህሌኮ። ስምዒኒ፣ ዮም ህጅክ ስፍልልት ህሌኮ። ዐሌከ አለ ምስል ቡን ንስቴ። ድሩር ሐዴክ ህሌኮ ሰኒ። አለ ዐይኒ ወረእሰ ሐልቶ ምከሬኮ ምንኪ መጸኪ ሌጠ። ጀበነትኪ ለእግለ እምር ሰኒ እንደ አጅመትኪ አጽንሒኒ። ጀበነቼ በስ ዱሊት ክክሪት ህሌት። በስ እብ ደሓን ምጺእኒ ሕልብየ። ኸላስ፣ ቻው። ደሓን ወዓልየ። ሰላም ዐለይኩም። መርሐባ፣ መርሐባ፣ መርሐባ وعليكم السلام. كيف حالك؟ مرحبا سلمى. واسمكم؟ مرحبا يما. أخباركم؟ ها، بخير. الحمد لله. ما شاء الله. ሚ ሐልኪ ጁከት ይህሌት? ወላሂ ሐልኩ ጁከት ይህሌት፣ ህዳይ ጌሰት። ሄሄየ። ህተ ለተሰረት ዲቤ መጸኮም ናይ መን ህዳይ ጌሰት? ህዳይ ጀማል ሑኪ ጌሰት። ህዳይ መን? ህዳይ ጀማል ሑኪ። በል አቡየ ሐዳር ምን ትብሎ ህሌኩም? ህዳይ ጀማል ሑየ በዲር ፈሽለ ማሚ። መን አፍሸለዩ? ሑየ ኖስ አፍሸለዩ። ያይ ሰልማ፣ አማን ተሃገ ይብለከ ህሌኮ መን አፍሸለዩ? አነ ሐሰት በስ ባኬ ይትሽግ። ሑየ ኖስ ኢረደያ። ሰልማ፣ ህዳይ እንተ አፍሸልኪ። አነ እግል ጀማል ረከብክዎ ኩሉ ለሐቃይቅ አሰለየኒ ቱ። እንትን ለይገብእ ሐብረ ብክነው ላኪን ኩሉ ወዳዲትክን የነ ፍዶሕ አለዚ። አነ ለይህሌኮ ዲባ። ሑየ ኖስ ኢረደያ። ከፍአት ዲቤ ቤላ። ሰልማ፣ ህዳይ እብ ሰበብኪ አነ አፍሸልኩ። ሚ? አነ በርህ ህሌኮ አቡየ ሐዳር ልባሸ እሊቱ። ስምዒ ሀይ ነጃት፣ ክመ እግል ሃሽም ለቴልክያ ወኩለ ልእለ ወዴኪ እትለ አካን ድጌመ። ሓሎ፣ አወል እለ ሰልመ ግለ ወለት ይፈትየተ። ወስወራ እንዳ አክፋእኪ ለአክ ዲቡ፣ ወዐቅላ ሄኒ ሽወያቱ በልዩ ቤተኒ። ወአነ እለ ወዴኮ። ሱብሓን። አነ ግልስ ደያ እበን ዲኮን፣ አነ በስ ብዕድ ቅርድ አለብዬ። ሱብሓን አላህ። አሃ፣ እለ ክፎተ ሰይደ ሰልመ። አፋይት በልሲ ሄ። እግል ክልተ ሃጋ ለማመ ሃሽም። አቡየ ሐዳር፣ አነ በስ ሑየ ሲት ግርም ግል ህደግሎ ሐዜኮ። ወላ ወለት ከፈት ከእዘም ምነ ምን እብሉ ግል ስምዓኒ ኢኮን። በስ መሻክል ናይ ዓቅል ብዲባ ወዓዳይ ለአምሮን እንደ በስ እበ ፈንጠርኩ። ጀለ ጀላልከ ሞላየ፣ ጀለ ጀላልከ። ያ ረቢ ኖስ ከሌከ ሸር ዝኑብ ክልአነ። ሸር ዝኑብ በሊ ሄ። እንቲ ግል ትህደያት ወለህቱ። ወእንቲ ነጃት እንቲ ማጥሙሰት። ልኡክ ሐዋን ገእክ ልኡክ ሐዋን። ያ ጀማዓ፣ አነ ጀማል እብ ኢንተርኔት ረከብክዎ ተማም ታጀክነ ወለመውድዕ ኩሉ አፍሀምክዎ ቱ። ወህቱ ሚ ቤሌኒ ምስለክም? አነ እብ ግርመት በረ ለይገብአ ግርመት ናይ ጅወ ናይ ዐቅል ወድራሰት ለለትሐዜኒ። ለእሲት እለኒ ናይ ጅወ ግርመት ወእምር ድራሰት በምን ገብእ ወለ ሐረውየ ትመስል እግል ህደያቱ ቤሌኒ። ስታይል። ስምዓኒ ሃሽም። ምን እለን ክልኢተን፣ ምን እለ ሰልመ ወነጃት፣ መን ገርም እትከ እንተ ህይ? ነጃት ወሰልመ? አነ ላተ ያ ጀማዓ በስ ነጃት ገርም ይችላል። እለ ትድበር፣ እለ ላተ በስ ናይ ሕት ወዴካ። ዐጃይብ፣ ዐጃይብ። ከስምዑኒ ከመ ውላድ። አወል ግርመት ሕበር ይህሌ። ግርመት ዲብ ዕንታትካ ተ። አዘ ርኤኪ ሰልማ፣ እለ እንቲ ክፍእት ለቴልክያ፣ እግል ሑኪ እግል ተዕጀቡ ወእግል ልፍተያ ወለሕረያ ቀድር። ሰሚነ ህሌኪ? ሐረውያማ መን ገርም ከምሰል ቤለው መደወን ናይ ደሀብ ዲብ ስጋድ ወልደ እስረዩ። ሐረ ህዬ ግርመት መቅጠን ኢትነፌዕ። ዮም ተትሐዘ ለህሌት ግርመት ዕልም ወግርመት እምር ቱ። አዘ እንቲ ሰልመ እግል ረቢኪ እለ ወለት ፋህመት ተ ምግልት። አነ ላተ እበ ዕንቼ ከፍአት ዲቤ፣ ላኪን ህተ ላት በስ ላበት ወዳርሰት ተ። ብልዓክስ ላኪን እግል ለተአምሪ፣ ለወለት እንቲ ግርምተ እንደ ቤልኪ፣ እግል ሑኪ ለተሐዝየ ለዐልኪ፣ ምሽክለት ናይ ዐቅል ለበ ህተ እንደ ገጸን። አይዋ፣ ለዶክቶረ ዳዌ ለዐላ መልህዬ ትቱ ትክኒ ቤሌኒ። ክኒ እብል እንደ ህሌኮ ላኪን፣ ምሽክለት ዐቅል ለበን አዋልድ ኢልትሐረየ ወኢልትሀደየ በህለቼ ኢኮኒን እብ ቀለጥ ጊትንስያ። በህለት ለመርዓዊ ላዝም ለመሻክል እግል ለአምር ሐቅ ምን ሕቁቁ ወዋጅቡ ሰበት ቱ። ላ ሐውለ ወላ ቁወተ ብላህ ልዓዚም። ይኸው አነ ምን ውሒዝ ዲብ ሀርብ ዲብ ምሒጥ ከሬኮ። አቡየ ሐዳር፣ አነ በስ ከለጥኮ። ግርመት በስ አምር ቱ። አኪድ፣ አኪድ ሳልማ። ግርመት አምር ወዕልም ወፈሀም ቱ። ማሻአላህ፣ መጻክን አዋልድ። መጻና፣ መጻና ሐልፈ። እንክር ቅንጽ ብህለት ዐልኩ፣ ተአከርኮ ምን ክንገብእ። ላ፣ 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 ክርክ ይብለኪ። ሓሎ፣ አነ ከለጥኮ ወትቀሸሽኮ፣ ውህዳይ እሉ ፈንጠርኮ፣ ወዲብ ሐቅለ ወለት አጅሐፍኮ። ወክልኢተን ሄን አምረተን ይዐልኮ፣ በስ ሳምሑኒ። ረቢ ልሳምሐኪ ነጃት ወለቼ፣ ረቢ ልሳምሐኪ፣ አነ በስ ሶምሐከ ህሌኮ። አደ ስምዑኒ ያ ጀማዐት አልኬር። አወል ማሻአላህ ወትባረከላህ፣ ያኒ ጀማል ረዳ ወለህዳይመ ህዬ እግል ልግበእ ቱ። እለ ብሸራት ተ። ሐሬ እንትን ያኒ ግርመትክን ግርመት ማቅጠን ገብአት። ለተትሐዘ ለህሌት ላኪን ግርመት አምር ወግርመት ዐቅል ተ። አዘ ክሜልመ ክምእነ ናይክን ግርመቱ ግርመት ማቅጠን ጋብአት ሰበት ህሌት፣ እተ ምግብለ ሐዉ ወስናቱ እንደ አትገሴናሁ እግል ነአፍህሙ ቱ ያኒ፣ ወክም ራጅዕ እግል ኒደዩ ቱ። ከግድም ጀማል ሐኮ ረዳ፣ ሕናመ ለወለት እግል ንሕለያ። ዐማረ ከማላት ገበል ያ ረቤክ፣ ድራረ ምን ማላት ገበል ያ ረቢ። ዓማረት ዓማሪ ገበል ያ ረቢ፣ ወሳልሕ ትፈከሪ ገበል ያ ረቢ። ያ ጀማዐት አልኬር፣ ኬን ቦሉ ፍተን ወእቢ፣ ምን ኩሉ ዐቅል ወምህሮ ለዐቤ፣ ህቱቱ እግል ምስተቅበል ለገብእ።